ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܚܘܢܘ̈ܬܝ ܚܬܘ̈ܬܝ، ܒܢܘܢ̈ܐ ܘܒܢܬ̈ܐ ܕܥܕܬܢ، ܐܚܘܢܘ̈ܬܢ ܡܫܝܚܝ̈ܐ ܐܝܟܐ ܕܝܬܘܢ ܒܚܝܐ، ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܐܕܝܘܡ ܒܥܝܢ ܒܕܐܗܐ ܬܦܩܬܐ ܕܢܥܒܕܘ ܡܢ ܗܡܙܡܢ ܕܡܪܝܐ ܡܢ ܟܬܒܐ ܩܕܝܫܐ، ܒܥܝܢ ܚܬܡܢ ܠܡܙܡܘܪܐ ܕܝܘܢ ܫܘܪܝܐ ܥܡܘܟܘܢ، ܡܙܡܘܪܐ ܕ119، ܐܝܢܝ ܕܒܫܪܝܬܐ ܐܡܝܪܐ ܝܘܢ، ܒܢܝܐ ܝܠܗ ܠ22 ܐܬܘܬ̈ܐ ܕܥܒܪܝܐ، ܝܢ Hebrews، Hebrew ܡܥܢܝܐ، ܐܝܢܝ ܕܝܢܐ ܐܠܦ ܗܠ ܬܘ. ܐܚܢܢ ܓܘܪܒܢ ܗܠ ܩܘܪܒܐ ܕܪܝܫ ܦܪܝܩܐ ܝܘܢ ܡܢܗ، ܥܒܝܕܘܢ ܡܙܡܘܪܐ ܩܐ ܕܝܘܟܘܢ. ܐܕܝܘܡ ܒܥܝܢ ܒܝܬܐ ܝܢ قطعة ܐܚܪܝܬܐ ܕܝܠܗ ܫܝܢ ܘܬܘ، ܒܥܝܢ ܡܙܓܢ ܠܗܘܢ ܡܢ ܐܘܕܠܐ ܩܕ ܐܘܐ ܡܙܡܘܪܐ ܐܚܪܢܐ ܟܠܢܐܝܬ ܕ119 ܦܪܩܚ ܡܢܗ، ܩܕ ܒܚܝܠܐ ܕܐܠܗܐ، ܐܠܗܐ ܝܗܒܠ ܚܝ̈ܐ، ܩܕ ܓܗܐ ܐܚܪܬܐ ܐܝܡܢ ܕܥܒܕܢ ܚܕܐ ܚܠܩܬܐ ܒܬ ܗܘܝܐ ܚܕ ܡܙܡܘܪܐ ܚܕܬܐ، ܕܠܐ ܝܠܗ ܐܚܪܢܐ ܡܙܡܘܪܐ ܕ119. ܣܒܒ ܐܝܬܢ ܡܙܡܘܪ̈ܐ ܒܕܘܙܘܬܐ ܪܒܐ ܪܒܐ ܫܦܝܪ̈ܐ، ܐܝܢܝ ܕܐܢܐ ܩܕܡܝܬܐ ܚܪܬܐ ܐܚܬܘܢ ܣܢܝܩܐ ܝܘܚ ܥܒܪܚ ܓܘܗ، ܗܓܚ ܓܘܗ، تأمل، meditate ܥܒܕܚ ܓܘܗ، ܣܒܒ ܝܠܗ ܗܡܙܡܢ ܕܡܪܝܐ ܟܐ ܗܝܪܐ ܩܐ ܟܠܢ. ܒܘܬ ܕܐܗܐ، ܐܢ ܐܝܬܠܘܟܘܢ ܟܬܒܐ ܩܕܝܫܐ ܐܝܟ ܕܗܡܫܐ ܛܠܒܢ، ܡܨܝܬܘܢ ܐܚܬܘܢ ܓܢܘܟܘܢ ܩܪܝܬܘܢ ܝܠܗ ܡܙܡܘܪܐ ܕ119 ܘܒܝܬܐ ܕܫܝܢ ܘܬܘ، ܝܥܢܝ ܡܢ ܓܪܓܐ ܕ119، ܡܙܡܘܪܐ ܕ119 ܡܢ ܓܪܓܐ ܕ161 ܗܠ ܓܪܓܐ ܕ176، ܩܕ ܐܗܐ ܡܙܡܘܪܐ ܐܚܪܢܐ ܕ119 ܒܚܬܡܐ ܝܠܗ. ܐܝܟ ܕܐܡܝܪܝ، ܬܪܘܝ ܐܢܐ ܒܡܙܓܐ ܝܘܢ، ܒܚܒܛܐ ܝܘܢ ܡܢ ܐܘܕܠܐ. So ܡܙܡܘܪܐ ܕ119، ܒܝܬܐ ܕܫܝܢ، ܒܟܪܝܘܬܐ ܗܕܟܐ ܚܕܟܡܐ ܡܢܕܝܢ̈ܐ ܒܬ ܩܪܢ ܠܗܘܢ ܩܕ ܥܒܪܚ ܓܘܗ. ܒܐܡܪܐ ܝܠܗ ܓܘܗ ܩܕ ܓܘܪ̈ܢܐ ܢܦܠ ܠܗܘܢ ܐܠܝ، ܓܘܪ̈ܢܐ ܢܦܠ ܠܗܘܢ ܒܬܪܝ، ܡܚܠܝܬܐ ܚܘܪܝ، ܡܓܢ، without any cause ܐܝܟ ܕܐܡܪܚ. ܡܢ ܚܒܪܢܘܟ، ܝܥܢܝ ܡܢ ܚܒܪܘܟ ܙܕܥ ܠܗ ܠܒܝ. ܒܦܨܚܐ ܝܘܢ ܐܢܐ ܒܘܬ ܗܡܙܡܢܘܟ، ܐܝܟ ܕܡܫܟܚܢܐ ܕܣܠܒܬܐ ܪܒܐ. ܒܘܚܬܢ ܣܢܝ ܠܝ ܘܓܘܢܓܙ ܠܝ، ܫܪܥܬܘܟ ܡܘܚܒ ܠܝ. ܫܒܥܐ ܓܗ̈ܐ ܓܘ ܝܘܡܐ ܩܡ ܫܒܚܢܘܟ ܒܘܬ ܝܘܡܢ̈ܐ ܕܙܕܝܩܘܬܘܟ. ܫܠܡܐ ܪܒܐ ܐܝܬܢ ܠܡܚܒܢ̈ܐ ܕܫܪܥܬܘܟ، ܘܠܝܬ ܐܠܗ ܩܐ ܕܝܗܝ ܢܦܠܬܐ ܝܢ ܬܪܩܠܬܐ. ܣܦܪܝ ܠܦܘܪܩܢܘܟ ܝܐ ܡܪܝܐ، ܘܦܘܩܕܢܘܟ ܥܒܕ ܠܝ. ܢܛܪܐ ܓܢܝ ܣܗܕܘ̈ܬܘܟ ܘܟܐ ܡܚܒܢ ܠܗܘܢ ܪܒܐ. ܢܛܪܝ ܦܘܩܕܢܘܟ ܘܣܗܕܘ̈ܬܘܟ، ܣܒܒ ܟܠܗ ܐܘܪ̈ܚܬܝ ܝܢܐ ܩܡ ܕܝܘܟ. ܐܗܐ ܝܠܗ ܒܝܬܐ ܕܫܝܢ. So ܒܟܪܝܘܬܐ ܒܬ ܐܬܚ ܩܕ ܐܡܪܚ، ܒܚܫܒܢ ܗܪ ܡܟܡܠܢ ܡܢܘܟܘܢ ܐܘܦ ܬܘ ܩܪܢܐ ܒܟܪܝܘܬܐ، ܩܕ ܚܪܬܐ ܫܪܚ ܥܒܪܚ ܠܦܘܫܩܐ. ܒܝܬܐ ܕܬܘ ܡܢ ܓܪܓܐ ܕ169 ܗܕܟܐ ܒܐܡܪܐ ܝܠܗ: ܩܪܒܢ ܫܘܒܚܝ ܩܡ ܕܝܘܟ ܝܐ ܡܪܝܐ، ܐܝܟ ܚܒܪܢܘܟ ܡܦܪܡ ܠܝ. ܥܒܪܐ ܩܡ ܕܝܘܟ ܒܥܘܬܝ ܝܢ ܐܡܪܚ ܢܘܢܝܬܐ ܕܝܝ، ܐܝܟ ܗܡܙܡܢܘܟ ܦܨܝ ܠܝ. ܒܬ ܡܢܒܥܝ ܣܦܘ̈ܬܝ ܬܫܒܘܚܬܘܟ، ܣܒܒ ܒܬ ܡܠܦܬ ܠܝ ܩܢܘܢܘܟ. ܒܬ ܓܘܒ ܠܫܢܝ ܗܡܙܡܢܘܟ، ܣܒܒ ܟܠܗ ܦܘܩܕܢܘܟ ܙܕܝܩܘܬܐ ܝܢܐ. ܗܘܝܐ ܐܝܕܘܟ ܠܗܝܘܪܝ، ܣܒܒ ܦܘܩܕܢܘܟ ܓܘܒܝ ܠܝ. ܫܘܬ ܠܝ ܠܦܘܪܩܢܘܟ ܝܐ ܡܪܝܐ، ܘܫܪܥܬܘܟ ܒܣܡܬܝ ܝܠܗ. ܚܝܐ ܓܢܝ ܘܫܒܚܐ ܐܠܘܟ، ܘܕܝܘܢܘܟ ܗܝܪܝ ܠܝ. ܚܠܛ ܠܝ ܐܝܟ ܥܪܒܐ ܬܠܝܩܐ، ܛܥܝ ܒܪܝܓܘܟ، ܣܒܒ ܦܘܩܕܢܘܟ ܠܐ ܡܘܢܫܝ ܠܝ. ܐܢܐ ܝܢܐ ܐܝܟ ܕܐܡܝܪܝ، ܒܝܬܐ ܕܫܝܢ ܘܬܘ، ܒܝܬܐ ܕܫܝܢ ܘܬܘ. So، ܐܢ ܐܢܐ ܬܪܘܝ ܡܙܓܚ ܠܗܘܢ ܡܢ ܐܘܕܠܐ، ܚܒܛܚ ܠܗܘܢ ܬܪܘܝ ܒܬ ܐܘܕܠܐ، ܒܬ ܚܙܚ ܩܕ ܒܝܬܐ ܕܫܝܢ، ܕܝܠܗ ܫܪܘܝܐ ܐܝܟ ܕܐܡܝܪܝ ܡܢ ܓܪܓܐ ܕ161، ܒܝܬܐ ܕܫܝܢ، ܒܬ ܚܙܚ ܠܐܟܐ ܡܚܙܘܝܐ ܝܠܗ ܩܕ ܩܐ ܕܗܘ ܐܡܪܚ ܡܙܡܪܢܐ ܕܝܠܗ ܕܘܝܕ ܒܓܢܗ، ܩܕ ܡܚܒܬܐ ܕܐܠܗܐ، ܡܚܒܬܐ ܕܗܡܙܡܢ ܕܐܠܗܐ، ܟܐ ܝܗܒܐ ܫܠܡܐ ܘܪܗܛܘܬܐ ܘܚܕܘܬܐ ܩܐ ܒܪܢܫܐ. ܝܥܢܝ ܗܘ ܐܢܫܐ ܕܝܠܗ ܩܘܪܒܐ ܕܐܠܗܐ، ܚܘܒܐ ܕܐܠܗܐ ܓܘ ܠܒܗ ܝܠܗ ܪܒܐ ܓܘܪܐ، ܐܝ ܡܘܕܝ ܟܐ ܥܒܕܐ؟ ܗܡܙܡܢ ܕܐܠܗܐ ܡܘܕܝ ܟܐ ܥܒܕܝ ܩܐ ܕܗܘ ܒܪܢܫܐ؟ ܟܐ ܝܗܒܐ ܠܗ ܫܠܡܐ، ܟܐ ܝܗܒܐ ܠܗ ܪܗܛܘܬܐ ܘܚܕܘܬܐ. ܘܐܝܟ ܕܐܢܐ ܗܡܫܐ ܟܐ ܬܢܢ ܩܕ ܐܡܪܚ ܫܠܡܐ ܐܕܝܘܡ ܐܢ ܓܫܩܚ، ܪܒܐ ܕܘܢܝܐ ܛܘܝܐ ܝܠܗ ܒܬܪ ܫܠܡܐ، ܒܬ̈ܐ، ܓܘܪܐ ܒܟܬܐ ܛܘܝܐ ܝܢܐ ܒܬܪ ܫܠܡܐ، ܟܠ ܐܢܝ ܒܬ ܚܙܚ ܠܗܘܢ ܝܠܗ ܚܕܐ ܣܦܝܩܘܬܐ، ܠܐ ܝܢܐ ܡܫܟܘܚܐ. ܩܡܘܕܝ؟ ܣܒܒ ܗܘ ܫܠܡܐ ܕܐܠܗܐ ܝܗܒܠ ܠܗ ܝܠܗ ܪܒܐ ܦܪܝܫܐ. ܗܘ ܫܠܡܐ ܕܡܫܝܚܐ ܩܡ ܝܗܒܠ ܠܗ ܩܐ ܬܠܡܝ̈ܕܗ، ܫܠܡܐ ܕܝܝ ܠܐ ܗܘ ܫܠܡܐ ܕܥܠܡܐ ܝܗܒܠ. ܩܐ ܒܘܬ ܕܐܗܐ ܒܝܬܐ ܕܫܝܢ ܒܬ ܚܙܚ ܡܚܙܘܝܐ ܝܠܗ ܩܕ ܗܡܙܡܢ ܕܐܠܗܐ ܟܐ ܝܗܒܐ ܫܠܡܐ ܘܚܕܘܬܐ ܩܐ ܒܪܢܫܐ، ܗܝ ܚܕܘܬܐ ܕܪܘܚܐ ܕܩܘܕܫܐ. ܐܝܢܐ ܓܘ ܒܝܬܐ ܕܬܘ ܒܬ ܚܙܚ ܬܡܐ ܝܠܗ ܨܠܘܬܐ، ܘܐܡܪܚ ܡܟܦܬܐ ܕܓܢܐ ܘܛܠܒܬܐ ܪ̈ܚܡܐ ܡܢ ܐܠܗܐ ܐܝܡܢ ܕܒܪܢܫܐ ܢܦܠ ܓܘ ܥܝܩܘܬܐ ܝܢ ܢܦܠ ܓܘ، ܐܡܪܚ ܙܒܘܢܘܬܐ. ܐܗܐ ܒܝܬܐ ܕܬܘ ܡܚܙܘܝܐ ܝܠܗ ܩܐ ܕܝܢ. So، ܡܘܕܝ ܝܠܗ ܡܚܙܘܝܐ ܬܪܘܝ ܐܢܝ، ܐܢ ܐܡܪܚ ܡܕܒܩܚ ܠܗܘܢ ܡܢ ܐܘܕܠܐ ܒܝܬܐ ܕܫܝܢ ܘܬܘ، ܒܬ ܚܙܚ ܩܕ ܐܝ ܐܓܪܬܐ ܝܢ، ܐܡܪܚ، ܐܝ message، ܐܝ spiritual message ܩܕ ܐܠܗܐ ܒܥܐ ܝܗܒܠ ܠܗ ܩܐ ܕܝܢ ܒܕܐܢܝ ܬܪܝ ܒܬ̈ܐ ܕܫܝܢ ܘܬܘ، ܝܠܗ ܩܕ ܚܕ ܐܢܫܐ ܕܝܠܗ ܡܗܘܡܢܐ ܒܬ ܚܝܐ ܒܗܡܙܡܢ̈ܐ ܕܐܠܗܐ. ܒܬ ܚܝܐ ܒܗܡܙܡܢ̈ܐ ܕܐܠܗܐ، ܒܬ ܗܘܐ ܚܕܝܐ ܗܡܫܐ ܒܗܡܙܡܢ̈ܐ ܕܡܪܝܐ. ܚܕ ܐܢܫܐ ܕܚܙܝܬܘܢ ܝܠܗ ܕܩܘܪܒܐ ܕܐܠܗܐ ܪܒܐ ܝܗܘܐ ܚܕܝܐ، ܪܒܐ ܪܒܐ ܝܗܘܐ ܚܕܝܐ، ܣܒܒ ܡܢ ܓܘܗ ܐܝܬ ܠܗ ܫܠܡܐ، ܗܘ ܫܠܡܐ ܕܪܘܚܐ ܕܩܘܕܫܐ. ܩܐ ܒܘܬ ܕܐܗܐ ܚܕ ܡܗܘܡܢܐ ܟܐ ܚܝܐ ܒܗܡܙܡܢ̈ܐ ܕܐܠܗܐ، ܐܝܢܐ ܗܪ ܒܕܗܝ ܥܕܢܐ ܙܐ، ܣܢܝܩܐ ܝܠܗ ܩܕ ܡܩܘܚ، ܩܕ ܛܠܒ، ܩܕ، ܐܡܪܚ ܦܪܦܠ ܒܐܠܗܐ، ܩܕ ܐܝܡܢ ܕܝܠܗ ܓܘ ܥܝܩܘܬܐ ܩܕ ܐܠܗܐ ܡܗܕܝ ܠܗ ܘܗܝܪ ܠܗ ܘܦܪܩ ܠܗ. ܩܐ ܒܘܬ ܕܐܗܐ ܟܪܝܘܬܐ ܒܬ ܐܡܪܢ ܩܕ ܡܙܡܘܪܐ، ܐܡܪܚ، ܕ119 ܒܝܬܐ ܕܫܝܢ، ܡܢ ܓܪܓܐ ܕ161 ܗܠ 168، ܒܬ ܚܙܚ ܩܕ ܓܘ ܕܐܗܐ ܒܝܬܐ، ܐܝܟ ܕܐܡܝܪܝ، ܗܡܙܘܡܐ ܝܠܗ ܒܣ ܕܡܚܒܬܐ ܕܗܡܙܡܢ ܕܐܠܗܐ ܘܫܠܡܐ ܕܐܠܗܐ ܟܐ ܝܗܒܠ ܠܗ. So ܐܝܡܢ ܕܐܗܐ ܡܙܡܪܢܐ، ܝܢ ܐܗܐ مرتل، ܐܝܡܢ ܕܗܡܙܘܡܐ ܝܠܗ، ܒܐܡܪܐ ܝܠܗ، ܝܐ ܡܪܝܐ، ܐܢܫ̈ܐ ܕܝܢܐ ܚܝܠܢ̈ܐ، ܐܢܫ̈ܐ ܕܝܢܐ ܚܝܠܢ̈ܐ، ܐܡܪܚ ܟܡܘܪ ܝܢܐ، ܝܥܢܝ اضطهاد ܥܒܕܝ ܝܢܐ، ܘܐܡܪܚ ܝܢ persecute ܥܒܕܝ ܝܢܐ، ܟܕ ܕܠܐ ܣܒܒ. ܩܡܘ ܝܐ ܡܪܝܐ ܐܗܐ ܡܢܕܝ ܝܠܗ ܗܘܝܐ؟ ܕܘܝܕ ܡܠܟܐ ܒܓܢܗ ܠܐ ܝܠܗ ܬܚܡܘܢܐ ܩܕ ܩܡܘ، ܝܠܗ ܬܚܡܘܢܐ ܣܒܒ ܗܘ ܝܠܗ ܐܣܝܪܐ ܒܐܠܗܐ، ܘܒܝܕܥܝܐ ܝܠܗ ܩܕ ܐܝܟ ܚܕ ܒܪܢܫܐ ܕܐܣܝܪܐ ܝܠܗ ܒܐܠܗܐ ܒܬ ܐܬܝ ܐܢܝ ܡܢܕܝܢ̈ܐ ܒܪܝܫܗ. ܐܝܢܐ ܒܐܡܪܐ ܝܠܗ ܐܢܫ̈ܐ ܚܝܠܢ̈ܐ، ܠܐ ܝܘܚ ܒܝܕܥܝܐ ܕܘܝܕ ܡܠܟܐ ܒܣ ܕܡܢܝ ܐܢܝ ܐܢܫ̈ܐ ܚܝܠܢ̈ܐ ܗܡܙܘܡܐ ܝܠܗ، ܐܠܐ ܚܕ ܡܢܕܝ ܒܝܕܥܝܐ ܝܘܚ ܩܕ ܟܡܘܪ ܝܢܐ، اضطهاد ܥܒܕܘ ܝܢܐ، ܕܠܐ ܗܝܟ ܓܢܗܐ، ܕܠܐ ܗܝܟ ܣܒܒ. ܐܝܢܐ ܗܘ ܡܢ ܓܒܐ ܕܐܝܢ، ܐܘܦܢ ܝܢܐ ܐܢܝ ܛܪܘܕܐ ܘܟܡܘܪ ܘܢܦܝܠܐ ܒܬܪܗ، ܐܝܢܐ ܗܘ ܒܐܡܪܐ ܝܠܗ، ܗܘ ܠܐ ܙܕܥ ܡܢܗ. ܠܐ ܙܕܥ ܡܢ ܕܐܢܝ ܐܢܫ̈ܐ ܕܝܢܐ ܢܦܝܠܐ ܒܬܪܗ، ܕܝܢܐ ܛܪܘܕܐ ܝܢ ܟܡܘܪ ܝܢ اضطهاد ܥܒܕܘ. ܒܐܡܪܐ ܐܠܐ ܟܐ ܙܕܥ ܡܢ ܐܠܗܐ، ܘܟܐ ܡܝܩܪ ܠܗܡܙܡܢ ܕܐܠܗܐ. ܟܡܐ ܒܣܡܬܐ ܝܠܗ ܐܗܐ ܐܝܡܢ ܕܐܬܝ، ܐܡܪܚ ܚܙܝܬ ܠܗ ܓܢܘܟ ܝܢ ܚܙܝܬ ܠܗ ܓܢܟܝ ܩܕ ܐܬܝ ܝܘܬ ܩܘܪܒܐ ܕܡܪܝܐ، ܘܝܩܪܬ ܗܡܙܡܢ ܕܐܠܗܐ، ܘܝܠܬ ܠܘܟ ܚܕ علاقة ܝܣܘܪܐ ܒܝܠܘܟ ܒܝܠ ܐܠܗܐ. ܐܝܢܐ ܐܢܫ̈ܐ ܢܦܝܠܐ ܝܢܐ ܒܬܪܘܟ، ܢܦܝܠܐ ܝܢܐ ܒܬܪܟܝ، ܡܡܪܘܝܘܟ، ܥܓܘܙܘܟ، ܗܡܙܡܢ̈ܐ ܦܠܘܛܐ ܒܬܪܘܟ ܝܢ ܒܬܪܟܝ، ܘܗܡܙܡܢ̈ܐ ܕܒܘܚܬܢ، ܟܠ ܐܢܝ ܡܢܕܝܢ̈ܐ ܥܒܕܐ ܝܢܐ، ܐܝܢܐ ܐܬܝ ܡܢ ܓܘܐ ܒܪܓܫܐ ܝܘܬ، ܓܘ ܠܒܘܟ ܝܘܬ ܚܕܝܐ. ܐܢܬ ܠܐ ܝܘܬ ܒܣܩܕܐ، ܠܐ ܝܘܬ ܥܓܘܙܐ. ܣܒܒ ܡܢ ܕܐܢܝ ܐܢܫ̈ܐ ܠܐ ܝܘܬ ܒܙܕܥܝܐ. ܐܠܐ ܐܬܝ ܙܕܘܥܬܘܟ ܝܠܗ ܩܕ ܐܠܗܐ ܠܐ ܫܒܩܬ ܠܗ، ܘܙܕܘܥܬܘܟ ܝܠܗ ܩܕ ܗܡܙܡܢ̈ܐ ܕܝܗ ܠܐ ܫܒܩܬ ܠܗ. ܐܢܝ ܬܪܝ ܡܢܕܝܢ̈ܐ ܝܢܐ ܐܢܢܩܝ̈ܐ ܩܐ ܕܝܘܟ ܒܘܫ ܙܘܕܐ ܡܢ ܒܢܝ̈ܢܫܐ ܡܘ ܥܒܕܝ ܩܐ ܕܝܘܟ. ܩܐ ܛܘܦܣܐ، ܐܝܡܢ ܕܢܝܐܝܠ ܢܒܝܐ ܩܡ ܕܪܐ ܠܗ ܓܘ ܓܘܒܐ ܕܐܪ̈ܝܘܬܐ، ܟܝܢܝܬܐ ܝܠܗ ܒܠܟܐ ܚܕ ܒܪܢܫܐ ܒܙܕܥ ܗܘܐ، ܐܝܢܐ ܐܝܡܢ ܕܩܡ ܡܨܠܝ ܠܗܘܢ، ܩܡ ܡܨܠܝ ܠܗ ܕܢܝܐܝܠ ܓܘ ܕܐܢܝ ܓܘܒܐ ܕܐܪ̈ܝܘܬܐ، ܐܪ̈ܝܘܬܐ ܠܐ ܐܟܝܠܐ، ܟܦܝܢܐ، ܗܘ ܦܪܨܘܦܐ ܡܙܕܝܢܐ، ܩܠܐ ܐܝܡܢ ܕܝܢܐ ܟܪܟܘܪܐ ܡܙܕܝܢܐ. ܐܝܢܐ ܕܢܝܐܝܠ ܢܒܝܐ، ܣܒܒ ܝܗܘܐ ܡܠܝܐ ܒܛܝܒܘܬܐ ܕܐܠܗܐ، ܒܪܘܚܐ ܕܐܠܗܐ، ܒܪܘܚܐ ܕܩܘܕܫܐ ܕܝܗܘܐ ܥܡܗ، ܕܢܝܐܝܠ ܠܐ ܝܗܘܐ ܓܫܘܩܐ ܒܐܪ̈ܝܘܬܐ ܐܝܟ ܕܐܢ ܒܙܕܥܝܐ ܝܗܘܐ. ܗܘ ܡܢܕܝ ܐܢܢܩܝܐ ܩܐ ܕܝܗ ܝܗܘܐ ܩܕ ܗܘ شريعة ܕܐܠܗܐ، ܦܘܩܕܢܐ ܕܐܠܗܐ، ܠܐ ܫܡܛ ܠܗܘܢ. ܘܗܡܘܢܐ ܝܗܘܐ ܗܪ ܒܕܗܝ ܥܕܢܐ ܕܢܝܐܝܠ ܢܒܝܐ ܩܕ ܐܠܗܐ ܒܬ ܥܒܕ ܚܕ ܥܓܒܘܬܐ ܡܢ ܕܐܗܐ. ܘܦܠܚ ܠܗ ܡܪܝܐ ܥܓܒܘܬܐ ܡܢ ܕܢܝܐܝܠ ܢܒܝܐ ܩܕ ܦܘܡܐ ܕܐܪ̈ܝܘܬܐ ܩܡ ܕܒܪ ܠܗ. ܘܩܕ ܢܒܘܟܕܢܨܪ ܥܘܓܒ ܠܗ، ܒܐܡܪܐ ܥܘܓܒ ܠܗ ܐܝܡܢ ܕܚܙܐ ܠܗ ܐܗܐ ܡܢܕܝ. So ܐܚܢܢ ܐܝܡܢ ܢܦܠܚ ܓܘ ܕܐܢܝ ܡܢܕܝܢ̈ܐ، ܐܝܡܢ ܐܢܫ̈ܐ ܟܐ ܡܪܥܝ ܠܢ، ܟܠܗ ܟܡܪ̈ܝܬܐ ܕܐܬܝ ܠܢ، اضطهادات ܕܐܬܝ ܠܢ، ܠܐ ܙܕܥܚ. ܗܘ ܡܢܕܝ ܐܢܢܩܝܐ ܝܠܗ ܗܡܙܡܢ ܕܐܠܗܐ ܗܘܐ ܓܘ ܠܒܢ، ܘܐܠܗܐ ܗܘܐ ܥܡܢ، ܘܡܪܝܐ ܠܐ ܫܒܩܚ ܠܗ. ܘܐܢ ܡܕܒܩܚ ܠܗ ܐܗܐ ܡܢ ܗܡܙܡܢ̈ܐ ܕܡܪܢ ܓܢܗ، ܟܕ ܐܚܢܢ ܟܠܢ ܒܝܕܥܝܐ ܝܘܚ ܩܕ ܡܫܝܚܐ ܐܝܟ ܒܪܢܫܐ ܪܒܐ ܦܝܫܐ ܝܗܘܐ ܟܘܡܪܐ، ܝܢ ܐܡܪܚ اضطهاد ܥܒܝܕܐ. ܡܢ ܫܪܝܬܐ ܕܡܘܠܕܗ ܒܬ ܚܙܚ ܗܝܪܘܕܣ ܡܠܟܐ ܕܐܟܝ ܛܘܥܐ ܠܒܪܗ ܩܕ ܩܛܠ ܠܗ. ܘܗܠ ܕܗܘ ܝܘܡܐ ܕܡܘܬܗ ܥܠ ܩܝܣܐ ܕܙܩܝܦܐ، ܣܦܪ̈ܐ ܘܦܪ̈ܝܫܐ ܘܟܗܢ̈ܐ ܕܝܗܘܕܝ̈ܐ ܠܐ ܫܒܩ ܠܗܘܢ. ܗܡܫܐ ܝܗܘܐ ܒܬܪܗ ܗܠ ܕܗܝ ܥܕܢܐ ܕܐܘܦ ܐܡܪܚ ܫܒܩ ܠܗܘܢ ܩܕ ܦܐܫ ܩܛܝܠܐ. ܗܠܒܬ ܗܘ ܒܪܙܝܘܬܐ ܕܓܢܗ ܚܫ ܠܗ ܥܠ ܩܝܣܐ ܕܙܩܝܦܐ. ܐܝܢܐ ܟܠܗ ܚܝ̈ܐ ܕܡܪܢ ܝܢܐ ܦܝܫܐ ܗܡܫܐ ܥܓܙܐ ܡܢ ܣܦܪ̈ܐ ܘܡܢ ܦܪ̈ܝܫܐ ܘܡܢ ܟܗܢ̈ܐ. ܐܝܢܐ ܡܪܢ ܡܘܕܝ ܝܠܗ ܒܐܡܪܐ ܩܐ ܕܝܢ؟ ܡܠܘܦܢ ܝܠܗ ܓܘ ܡܬܝ 10، ܡܠܘܦܢ ܝܠܗ ܩܕ ܒܐܡܪܐ ܝܠܗ: ܠܐ ܙܕܥܝܬܘܢ ܡܢ ܕܐܢܝ ܕܩܛܠܝ ܦܓܪܐ، ܐܝܢܐ ܓܢܐ ܠܐ ܡܨܝ ܩܕ ܩܛܠܝ ܠܗ. ܐܠܐ ܒܬ ܡܕܥܢܘܟܘܢ، ܝܢ ܒܬ ܐܡܪܢܘܟܘܢ ܒܘܫ ܙܘܕܐ ܡܢ ܡܢܝ ܙܕܥܝܬܘܢ، ܙܕܥܝܬܘܢ ܡܢ ܕܗܘ ܕܡܨܐ ܬܠܩ ܠܓܢܐ ܘܦܓܪܐ ܓܘ ܓܗܢܐ. ܝܠܗ ܒܘܬ ܓܢܗ ܗܡܙܘܡܐ ܝܠܗ. ܒܐܡܪܐ ܝܠܗ ܡܢ ܕܐܗܐ ܙܕܥܬ، ܡܢ ܒܪܢܫܐ ܠܐ ܙܕܥܬ، ܐܘܦܢ ܩܛܠ ܦܓܪܐ، ܐܝ ܠܐ ܝܠܗ ܐܢܢܩܝܬܐ. ܒܐܡܪܐ ܝܠܗ ܩܐ ܒܘܬ ܕܐܗܐ ܒܥܝܢ ܐܡܪܢ ܩܕ ܚܕ ܐܢܫܐ ܕܝܠܗ ܡܗܘܡܢܐ، ܐܢ ܡܕܒܩܚ ܠܗ ܡܢ ܗܡܙܡܢ ܕܕܘܝܕ ܡܠܟܐ ܘܡܢ ܗܡܙܡܢ ܕܡܪܢ ܠܐ ܙܕܥܝܬܘܢ ܡܢ ܕܐܢܝ ܕܩܛܠܝ ܦܓܪܐ، ܚܕ ܐܢܫܐ ܕܝܠܗ ܡܗܘܡܢܐ ܡܘܚܒ̈ܝ، ܗܝܟ ܥܕܢܐ ܠܐ ܙܕܥ ܡܢ اضطهاد، ܝܢ ܡܢ ܟܡܪܬܐ، ܝܢ ܡܢ persecution، ܝܢ ܪܕܘܦܝܐ ܕܒܪܢܫܐ ܥܒܕ ܠܗ. ܐܠܐ ܗܘ ܒܘܫ ܙܘܕܐ ܟܐ ܚܝܐ ܓܘ ܙܕܘܥܬܐ ܕܐܠܗܐ، ܓܘ ܚܘܒܐ ܕܐܠܗܐ. ܙܕܘܥܬܐ ܕܐܠܗܐ ܩܐ ܕܝܗ ܝܠܗ ܒܘܫ ܓܘܪܬܐ ܡܢ ܙܕܘܥܬܐ ܕܒܪܢܫܐ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܩܕ ܕܘܝܕ ܡܠܟܐ ܒܐܡܪܐ ܝܠܗ ܩܡ ܟܡܪܝ ܠܝ، ܝܢ ܩܡ اضطهاد ܩܡ ܥܒܕܝ ܠܝ ܕܠܐ ܣܒܒ. ܝܥܢܝ ܐܝܟ ܕܐܡܪܬ ܠܝܬ ܠܝ ܓܢܗܐ، ܚܕ ܓܢܗܐ ܠܝܬ ܠܝ ܐܝܢܐ ܝܘܢ ܢܦܝܠܐ ܒܬܪܝ. ܘܐܕܝܘܡ ܟܝܢܝܬܐ ܝܠܗ، ܦܪܝܫܐܝܬ ܐܢܝ ܕܝܢܐ ܡܗܘܡܢ̈ܐ، ܐܢܝ ܕܝܢܐ ܩܘܪܒܐ ܕܐܠܗܐ، ܐܢܝ ܒܘܫ ܙܘܕܐ ܦܝܫܝ ܐܡܪܚ اضطهاد ܥܒܝܕܐ، ܒܘܫ ܙܘܕܐ ܦܝܫܝ ܟܘܡܪܐ. ܣܒܒ ܣܛܢܐ ܠܐ ܫܒܩ ܠܘܟ ܘܠܐ ܫܒܩ ܠܟܝ ܐܝܡܢ ܕܝܬܘܢ ܩܘܪܒܐ ܕܐܠܗܐ. ܣܛܢܐ ܗܝܟ ܥܕܢܐ ܠܐ ܫܒܩ ܠܘܟܘܢ ܩܕ ܗܡܙܡܝܬܘܢ ܒܫܡܐ ܕܐܠܗܐ. ܣܛܢܐ ܗܝܟ ܥܕܢܐ ܠܐ ܫܒܩ ܠܘܟܘܢ ܩܕ ܡܟܪܙܝܬܘܢ ܒܣ ܕܨܠܝܒܐ ܕܡܪܢ ܘܙܩܝܦܘܬܐ ܕܡܪܢ ܘܡܘܬܐ ܕܡܪܢ ܘܩܝܡܬܐ ܕܡܪܢ ܡܢ ܓܘ ܕܡܝ̈ܬܐ. ܣܛܢܐ ܗܡܫܐ ܒܬ ܡܚܝ ܠܢ، ܟܠܢ. ܗܡܫܐ ܒܬ ܚܙܚ ܗܘ ܒܓܢܗ ܒܬ ܡܚܝ ܠܢ ܒܐܘܪ̈ܚܬܐ ܕܐܢܫ̈ܐ. ܐܢܫ̈ܐ ܒܬ ܡܩܡ ܕܪܩܘܒܠܢ، ܐܢܫ̈ܐ ܒܬ ܥܒܕ ܠܗܘܢ ܗܡܙܡܢ̈ܐ ܒܬ ܦܠܛܝ ܒܬܪܢ، ܐܝܢܐ ܠܐ ܙܕܥܚ ܣܒܒ ܝܫܘܥ ܡܫܝܚܐ ܝܠܗ ܥܡܢ. ܐܝ ܕܡܪܢ ܐܡܝܪܗ ܒܬ ܥܒܪܝܬܘܢ ܓܘ ܥܝܩܘܬܐ، ܓܘ ܕܐܗܐ ܥܠܡܐ، ܐܝܢܐ ܕܥܡܘܢ ܩܕ ܐܢܐ ܓܠܝܒܐ ܝܘܢ ܠܥܠܡܐ. ܕܥܡܘܢ ܩܕ ܐܢܐ ܓܠܝܒܐ ܝܘܢ ܠܥܠܡܐ. ܓܘ ܝܘܚܢܢ ܩܦܠܐܘܢ 7. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ ܕܘܝܕ ܡܠܟܐ ܒܚܦܨܠܗ ܩܡ ܣܢܐ ܠܝ ܐܝܢܐ ܕܠܐ ܓܢܗܐ، ܐܢܐ ܠܐ ܝܘܢ ܥܒܝܕܐ ܚܕ ܓܢܗܐ. So ܒܐܬܝܐ ܒܚܙܝܐ ܝܘܚ ܐܝܡܢ ܐܘܦ ܡܫܝܚܐ، ܐܢ ܡܕܒܩܚ ܠܗ ܡܢ ܐܘܢܓܠܝܘܢ، ܒܬ ܚܙܚ ܐܘܦ ܡܫܝܚܐ ܓܘ ܝܘܚܢܢ 15، ܒܚܙܝܐ ܝܘܚ ܩܕ ܐܘܦ ܗܘ ܩܡ ܣܢܝ ܠܗ، ܘܩܡ ܐܡܪܚ ܟܡܪܝ ܠܗ، ܕܠܐ ܣܒܒ، ܕܠܐ ܓܢܗܐ. ܝܥܢܝ ܣܒܒ ܡܫܝܚܐ ܗܝܟ ܡܢܕܝ ܠܐ ܝܠܗ ܥܒܝܕܐ ܓܘ ܒܪܢܫܘܬܐ، ܓܘ ܝܗܘܕܝ̈ܐ ܦܪܝܫܐܝܬ، ܓܘ ܛܝܦܐ ܕܓܢܗ، ܗܝܟ ܡܢܕܝ ܠܐ ܝܠܗ ܥܒܝܕܐ ܫܒܘܩ ܡܢ ܛܒܬܐ، ܡܢ ܨܦܝܘܬܐ، ܡܢ ܒܣܡܬܐ ܕܡܪ̈ܥܐ، ܡܢ ܡܩܡܬܐ ܕܡܝ̈ܬܐ. ܐܝܢܐ ܒܐܡܪܐ ܝܠܗ ܓܘ ܝܘܚܢܢ 15، ܦܐܫ ܬܘܡܡܐ ܡܢܕܝ ܕܝܠܗ ܟܬܝܒܐ ܓܘ ܢܡܘܣܘܟܘܢ، ܩܡ ܣܢܝ ܠܝ ܚܘܪܝ. ܩܡ ܣܢܝ ܠܝ ܚܘܪܝ. ܣܒܒ ܕܘܝܕ ܡܠܟܐ 2000 ܫܢ̈ܐ ܡܢ ܩܕܡ ܡܫܝܚܐ ܢܘܒܝܐ ܝܗܘܐ ܩܕ ܒܬ ܣܢܝ ܩܐ ܡܫܝܚܐ ܚܘܪܝ. ܩܐ ܒܘܬ ܕܐܗܐ ܐܘܦ ܐܗܐ ܐܡܪܚ ܕܘܝܕ ܡܠܟܐ ܒܐܡܪܐ ܝܠܗ ܡܕܒܘܩܐ ܝܠܗ، ܝܥܢܝ ܡܕܒܘܩܘܢ ܩܐ ܕܝܘܟܘܢ ܡܢ ܗܡܙܡܢ ܕܡܪܢ. ܐܘܦ ܕܘܝܕ ܡܠܟܐ ܒܚܦܨܠܗ ܒܐܡܪܐ ܩܡ ܣܢܝ ܠܝ ܚܘܪܝ. ܐܝܢܐ ܡܨܝܬܬܐ ܠܗܡܙܡܢ ܕܐܠܗܐ ܘܐܡܪܚ obedience، ܐܡܪܚ طاعة ܩܐ ܗܡܙܡܢ ܕܐܠܗܐ، ܡܫܬܡܥܢܘܬܐ ܠܗܡܙܡܢ ܕܐܠܗܐ، ܐܦܢ ܐܝܬܢ ܪܒܐ ܟܡܪ̈ܝܬܐ، ܐܝܢ ܝܠܗ ܒܘܫ ܐܢܢܩܝܬܐ. ܐܝܟ ܕܝܠܗ ܡܫܝܚܐ ܒܐܡܪܐ ܩܐ ܕܝܢ، ܐܢ ܡܚܒܝܬܘܢ ܠܝ ܦܘܩܕܢ̈ܝ ܢܛܘܪܘܢ. ܐܢ ܡܚܒܝܬܘܢ ܠܝ ܦܘܩܕܢ̈ܝ ܢܛܘܪܘܢ، ܝܘܚܢܢ 14. ܩܐ ܒܘܬ ܕܐܗܐ، ܝܥܢܝ ܡܚܒܬܐ ܕܐܠܗܐ ܓܘ ܟܡܪ̈ܝܬܐ، ܓܘ اضطهادات، ܘܢܛܪܬܐ ܕܗܡܙܡܢ ܕܐܠܗܐ، ܐܝ ܝܠܗ ܒܘܫ ܐܢܢܩܝܬܐ ܩܐ ܚܕ ܒܪܢܫܐ ܕܝܠܗ ܡܗܘܡܢܐ. ܚܪܬܐ، ܕܘܝܕ ܡܠܟܐ ܒܐܡܪܐ ܝܠܗ ܩܕ، ܐܡܪܚ، ܝܥܢܝ ܡܘܫܟܚ ܠܝ ܝܢ ܟܐ ܚܕܢ ܒܗܡܙܡܢܘܟ ܐܝܟ ܡܫܟܚܢܐ ܕܣܠܒܬܐ ܪܒܬܐ، ܝܥܢܝ ܐܝܟ ܕܐܢ كمن وجد كنزا كبيرا، ܝܥܢܝ ܐܝܟ ܕܐܢ ܚܕ treasure ܡܘܫܟܚܐ ܝܠܗ ܪܒܐ ܪܒܐ ܓܘܪܬܐ. ܕܘܝܕ ܡܠܟܐ ܩܐ ܕܝܗ ܝܗܘܐ ܙܕܘܥܬܐ ܕܐܠܗܐ، ܚܘܒܐ ܕܐܠܗܐ، ܗܡܙܡܢ ܕܐܠܗܐ، ܐܝܢܝ ܕܝܗܘܐ ܒܠܝܓܐ ܒܝܗ، ܒܚܙܝܐ ܝܘܚ ܗܪ ܓܘ ܕܐܗܐ ܒܝܬܐ ܕܐܡܪܚ ܕܫܝܢ، ܒܐܡܪܐ ܝܠܗ ܫܒܥܐ ܓܗ̈ܐ ܐܢܐ ܒܝܘܡܐ ܩܡ ܫܒܚܢܘܟ ܒܘܬ ܕܝܘܢܐ ܕܙܕܝܩܘܬܘܟ، ܫܒܥܐ ܓܗ̈ܐ ܓܘ ܝܘܡܐ. ܝܥܢܝ ܒܫܦܪܐ، ܝܥܢܝ ܩܕܡܬܐ ܙܪܩܐ ܕܝܘܡܐ ܘܩܕܡܬܐ ܓܠܕܐ ܒܨܦܪܐ ܘܩܕܡܬܐ ܘܟܘܬܪܐ ܘܟܘܬܪܐ ܘܥܨܪܬܐ ܘܒܠܝܠܐ، ܫܒܥܐ ܓܗ̈ܐ ܕܘܝܕ ܡܠܟܐ ܟܐ ܗܘܐ ܨܠܘܝܐ ܨܠܘܬܐ ܘܫܒܘܚܐ ܠܐܠܗܐ. So ܩܐ ܕܝܗ ܝܗܘܐ ܐܠܗܐ ܕܝܗܘܐ ܗܘܡܢܐ ܒܝܗ، ܥܓܒܘܝܬ̈ܐ، عجائب، ܕܝܗܘܐ ܚܙܝܐ ܡܢ ܡܪܝܐ، ܦܠܚܐ ܒܐܝܕܬ̈ܐ ܕܕܘܝܕ ܡܠܟܐ، ܐܝ ܩܐ ܕܝܗ ܝܗܘܐ ܚܕ ܡܢܕܝ ܪܒܐ ܪܒܐ ܐܢܢܩܝܐ. ܐܝܟ ܕܐܢ ܒܐܡܪܐ ܡܘܫܟܚܐ ܝܘܢ ܚܕ كنز، ܡܘܫܟܚܐ ܝܘܢ ܚܕ ܚܙܝܢܐ ܪܒܐ ܪܒܐ ܓܘܪܬܐ. ܐܝܐ ܩܐ ܕܝܝ ܝܠܗ ܪܒܐ ܓܘܪܬܐ. ܘܐܢ ܡܘܚܒ̈ܝ ܡܕܒܩܚ ܠܗ ܡܢ ܗܡܙܡܢ ܕܡܪܢ ܩܕ ܐܡܝܪܐ ܠܗ ܩܐ ܕܝܢ ܓܘ ܡܬܝ 13، ܒܬ ܚܙܚ ܟܡܐ ܐܝܬܢ ܐܣܘܪܐ ܒܣܝܡܐ ܒܝܠ ܥܬܝܩܬܐ، ܝܥܢܝ Old Testament ܘNew Testament، ܩܕ ܚܙܚ ܠܗܘܢ ܕܝܠܗ ܗܡܙܡܢ ܕܐܠܗܐ. ܐܘܦ ܡܫܝܚܐ ܚܩܪܐ ܠܫܡܗ، ܫܘܒܚܐ ܠܫܡܗ، لأبد آبدين. ܡܫܝܚܐ ܒܐܡܪܐ ܝܠܗ ܓܘ ܡܬܝ 13، ܒܐܡܪܐ ܝܠܗ ܣܒܒ ܟܐ ܕܡܝܐ ܡܠܟܘܬܐ ܕܫܡܝܐ ܠܚܕ ܚܙܝܢܐ ܦܝܫܐ ܛܘܫܝܬܐ ܓܘ ܚܕ ܚܩܠܐ. ܘܗܝ ܚܙܝܢܐ ܒܚܦܨܠܗ ܩܡ ܡܫܟܚ ܠܗ ܚܕ ܐܢܫܐ ܘܩܡ ܛܫܝ ܠܗ. ܘܡܢ ܚܕܘܬܐ ܕܝܗ ܚܫ ܠܗ ܘܙܘܒܢ ܠܗ ܟܠ ܡܢܕܝ ܕܐܝܬ ܗܘܐ ܠܗ ܘܙܒܝܢܐ ܠܗ. ܘܙܒܝܢܐ ܠܗ ܗܝ ܚܩܠܐ. ܟܠ ܡܢܕܝ ܕܐܝܬ ܗܘܐ ܠܗ ܚܫ ܠܗ ܩܡ ܙܒܢ ܠܗ ܘܙܒܢ ܠܗ ܗܝ ܚܩܠܐ. ܚܕ ܐܢܫܐ ܕܡܫܟܚ ܠܗ ܡܪܝܐ، ܚܕ ܐܢܫܐ ܕܡܬܒ ܠܗ ܡܪܝܐ ܓܘ ܠܒܗ، ܕܡܬܒ ܠܗ ܝܫܘܥ ܡܫܝܚܐ ܕܒܘܬ ܚܛܪ ܕܝܢ ܡܝܬ ܠܗ، ܡܬܒ ܠܗ ܓܘ ܠܒܗ، ܗܘ ܒܪܢܫܐ ܥܠܡܐ ܩܐ ܕܝܗ ܗܘܐ ܗܝܟ ܡܢܕܝ. ܠܐ ܓܫܩ ܒܥܠܡܐ، ܒܬ ܚܝܐ ܓܘ ܥܠܡܐ. ܐܝܟ ܕܐܡܝܪܗ ܡܪܢ ܓܘ ܨܠܘܬܗ، ܝܘܚܢܢ 17، ܝܐ ܒܒܐ، ܠܐ ܒܥܝܢ ܫܩܠܬ ܠܗܘܢ ܡܢ ܥܠܡܐ، ܐܠܐ ܕܢܛܪܬ ܠܗܘܢ ܡܢ ܒܝܫܐ. ܐܚܢܢ ܒܬ ܚܝܚ ܓܘ ܥܠܡܐ، ܐܠܐ ܣܢܝܩܐ ܝܘܚ ܩܕ ܐܘܦܢ ܝܘܚ ܒܚܝܐ ܓܘ ܥܠܡܐ ܗܘܚ ܩܘܪܒܐ ܕܡܪܝܐ، ܘܗܡܙܡܢ̈ܐ ܕܝܗ ܓܘ ܠܒܘ̈ܬܢ، ܐܝܢܐ ܝܕܥܚ ܩܕ ܐܠܗܐ ܒܬ ܢܛܪ ܠܢ ܡܢ ܒܝܫܐ ܘܡܢ ܚܝܠܘ̈ܬܐ. ܚܪܬܐ ܒܚܙܝܐ ܝܘܚ ܩܕ ܗܡܙܘܡܐ ܝܠܗ ܡܢܕܪܫ ܕܘܝܕ ܡܠܟܐ ܓܘ ܡܙܡܘܪܐ ܕܝܗ، ܒܝܬܐ ܕܫܝܢ، ܒܐܡܪܐ ܝܠܗ، ܟܐ ܣܢܐ ܕܘܓܠܐ ܘܒܝܫܬܐ ܘܟܐ ܡܚܒ ܙܕܘܥܬܐ ܕܐܠܗܐ. ܟܝܢܝܬܐ ܝܠܗ، ܚܕ ܐܢܫܐ ܕܝܠܗ ܩܘܪܒܐ ܕܐܠܗܐ ܕܘܓܠܐ ܠܐ ܡܚܒ ܠܗ. ܚܕ ܐܢܫܐ ܕܝܠܗ ܩܘܪܒܐ ܕܐܠܗܐ ܠܐ ܡܨܐ ܕܕܓܠ. ܚܕ ܐܢܫܐ ܕܝܠܗ ܩܘܪܒܐ ܕܐܠܗܐ ܟܐ ܡܚܒ ܠܗܘܢ ܠܡܪܢ ܘܦܘܩܕܢ̈ܗ ܟܐ ܢܛܪ ܠܗܘܢ، ܠܐ ܡܨܐ ܕܡܫܦܪ، ܠܐ ܡܨܐ ܗܘܐ hypocrite. ܟܐ ܗܡܙܡ ܕܘܙܘܬܐ، ܠܐ ܙܕܥ ܡܢ ܒܪܢܫܐ. ܣܒܒ ܟܐ ܓܪܒ ܐܝܟ ܕܝܠܗ ܐܡܪܚ، ܐܘܦ ܦܘܠܘܣ ܫܠܝܚܐ ܡܚܙܘܝܐ ܩܐ ܕܝܢ، ܐܢ ܠܒܢܝ̈ܢܫܐ ܡܫܦܪܢ ܗܘܐ ܐܢܐ ܪܓܐ ܩܐ ܐܠܗܐ ܠܐ ܡܨܢ ܗܘܢ. So ܚܕ ܐܢܫܐ ܕܝܠܗ ܩܘܪܒܐ ܕܐܠܗܐ ܗܡܫܐ ܟܐ ܡܚܒ ܕܘܙܘܬܐ، ܟܐ ܡܚܒ ܫܪܪܐ. ܕܡܫܝܚܐ ܐܡܝܪܗ ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ. ܘܟܐ ܫܒܚ ܐܠܗܐ، ܟܐ ܫܒܚ ܠܗ ܐܠܗܐ ܐܝܟ ܕܝܠܗ ܕܘܝܕ ܡܠܟܐ ܒܐܡܪܐ ܝܠܗ ܫܒܥܐ ܓܗ̈ܐ ܓܘ ܝܘܡܐ ܐܢܐ ܟܐ ܫܒܚܢܘܟ ܝܢ ܟܐ ܣܓܕܢ ܐܠܘܟ ܝܢ ܟܐ ܨܠܢ ܩܐ ܕܝܘܟ. ܩܐ ܒܘܬ ܕܐܗܐ ܐܝܟ ܕܐܡܝܪܝ ܒܫܪܝܬܐ، ܒܪܢܫܐ ܕܚܝܐ ܓܘ ܙܕܘܥܬܐ ܕܐܠܗܐ ܘܓܘ ܦܘܩܕܢܐ ܕܐܠܗܐ ܟܐ ܚܝܐ ܒܫܠܡܐ ܘܒܪܗܛܘܬܐ ܘܗܝܟ ܥܕܢܐ ܠܐ ܢܦܠ. ܟܝܢܝܬܐ ܝܠܗ ܐܚܢܢ ܐܝܟ ܒܪܢܫܐ ܒܬ ܢܦܠܚ. ܐܝܢܐ ܐܘܦ ܕܘܝܕ ܡܠܟܐ ܒܐܡܪܐ ܝܠܗ ܩܐ ܕܝܢ، ܐܢ ܙܕܝܩܐ ܢܦܠ، ܠܐ ܡܥܓܙ، ܠܐ ܡܚܙܕܓ، ܣܒܒ ܡܪܝܐ ܕܒܝܩܐ ܝܠܗ ܒܐܝܕܗ. ܐܝܢܐ ܐܢ ܚܕ ܐܢܫܐ ܒܝܫܐ ܢܦܠ ܠܗ، ܗܝ ܥܕܢܐ ܗܘ ܒܪܢܫܐ ܠܝܬ ܠܗ ܩܝܡܬܐ. ܐܝܢܐ ܐܢܬ ܐܢ ܝܘܬ ܩܘܪܒܐ ܕܐܠܗܐ ܒܬ ܢܦܠܬ. ܣܒܒ ܡܫܝܚܐ ܐܠܗܢ ܩܡ ܡܠܦ ܠܢ ܩܕ ܐܘܦ ܐܢ ܝܘܚ ܟܪܣܛܝܢ̈ܐ، ܠܐ ܝܠܗ ܡܥܢܝܐ ܕܝܗ ܐܚܢܢ ܒܬ ܗܘܚ ܗܡܫܐ ܚܝܢ ܒܚܝܐ ܒܪܗܛܘܬܐ، ܠܐ ܡܘܚܒ̈ܝ. ܗܦܟܐܝܬ ܒܬ ܚܝܚ ܓܘ ܓܘܪܒܐ، ܒܬ ܚܝܚ ܓܘ ܥܓܙܝܬ̈ܐ، ܘܚܕܟܡܐ ܓܗ̈ܐ ܐܠܗܐ ܒܬ ܡܬܒ ܠܢ ܓܘ ܓܘܪܒܐ ܩܕ امتحان ܥܒܕ ܠܢ، test ܥܒܕ ܠܢ. ܐܝܢܐ ܡܢ ܕܗܘ ܓܘܪܒܐ ܟܐ ܦܠܛ ܚܕ ܡܢܕܝ ܪܒܐ ܛܒܐ ܩܐ ܕܝܢ ܦܪܨܘܦܐܝܬ ܘܩܐ ܕܐܢܝ ܕܝܢܐ ܓܫܘܩܐ ܒܝܢ. So ܚܕ ܒܪܢܫܐ ܕܝܠܗ ܡܘܚܒ̈ܝ ܐܝܟ ܕܐܡܝܪܝ ܩܘܪܒܐ ܕܐܠܗܐ ܘܒܚܝܐ ܓܘ شريعة ܕܐܠܗܐ، ܗܝ ܥܕܢܐ ܒܬ ܚܙܚ ܐܘܦ ܐܢ ܝܠܗ ܒܚܝܐ ܓܘ ܙܕܘܥܬܐ ܡܢ ܒܢܝ̈ܢܫܐ، ܐܘܦ ܐܢ ܢܦܠ، ܐܝܢܐ ܐܠܗܐ ܡܢܗ ܝܠܗ. ܩܐ ܒܘܬ ܕܐܗܐ، ܐܡܪܚ، ܡܨܚ ܕܐܡܪܚ، ܗܘ ܐܡܪܚ، ܡܙܡܪܢܐ ܝܢ ܕܘܝܕ ܡܠܟܐ ܒܓܢܗ، ܟܐ ܐܝܬ ܠܗ ܒܒܪܘܬܐ، ܐܝܬ ܠܗ trust ܒܦܘܪܩܢܐ ܕܐܠܗܐ ܘܟܐ ܢܛܪ ܦܘܩܕܢ̈ܐ ܕܝܗ. ܩܐ ܒܘܬ ܕܐܗܐ ܐܠܗܐ ܟܐ ܓܫܩ ܘܟܐ ܢܛܪ ܠܗ ܗܡܫܐ ܓܘ ܐܘܪ̈ܚܬܐ ܒܣܝܡ̈ܐ، ܘܟܐ ܢܛܪ ܠܗ ܡܢ ܒܝܫܐ ܘܟܐ ܝܗܒܠ ܠܗ ܐܡܪܚ ܗܘ ܫܠܡܐ ܘܗܝ ܚܕܘܬܐ ܐܘܦ ܓܘ ܥܕܢܬ̈ܐ ܕܥܝܩܘܬܐ. ܚܪܬܐ ܐܢ ܐܙܠܚ ܓܘ ܒܝܬܐ ܕܬܘ، ܐܡܪܚ ܕܝܠܗ ܡܢ ܡܙܡܘܪܐ ܕ119 ܓܪܓܐ ܕ169 ܗܠ 176 ܕܝܠܗ ܦܪܩܐ ܐܗܐ ܡܙܡܘܪܐ ܕ119، ܒܬ ܚܙܚ ܠܐܟܐ ܩܕ ܝܠܗ، ܡܠܘܦܢ ܝܠܗ ܕܘܝܕ ܡܠܟܐ ܒܚܦܨܠܗ ܩܕ ܒܪܢܫܐ ܣܢܝܩܐ ܝܠܗ ܩܕ ܨܠܐ ܨܠܘܬܐ ܘܦܪܦܠ ܒܐܠܗܐ. ܘܓܘ ܕܐܗܐ ܒܝܬܐ ܒܚܙܝܐ ܝܘܚ ܩܕ ܕܘܝܕ ܡܠܟܐ ܒܚܦܨܠܗ، ܒܛܠܒܐ ܝܠܗ ܩܕ ܨܠܘܬܗ ܡܛܝܐ، ܝܥܢܝ ܩܕ ܨܠܘܬܗ ܦܝܫܐ ܡܛܝܬܐ ܩܡ ܡܪܝܐ. ܥܒܪܐ ܩܡ ܕܝܘܟ ܝܐ ܡܪܝܐ ܢܘܢܝܬܐ ܕܝܝ، ܦܪܦܠܬܐ ܕܝܝ، ܐܝܟ ܗܡܙܡܢܘܟ ܦܨܝ ܠܝ. ܟܡܐ ܒܣܡܬܐ ܝܠܗ ܝܐ ܡܪܝܐ، ܐܢܐ ܨܠܘܝܐ ܝܘܢ ܨܠܘܬܐ، ܐܢ ܐܢܬ ܒܣܡܐ ܠܘܟ ܫܡܥܬ ܠܗ ܩܠܐ ܕܝܝ. ܝܥܢܝ ܕܘܝܕ ܡܠܟܐ ܒܚܦܨܠܗ ܗܕܟܐ ܒܥܐ ܐܡܪ. So ܒܛܠܒܐ ܝܠܗ ܩܕ ܨܠܘܬܗ ܡܛܝܐ ܩܡ ܡܪܝܐ، ܘܩܡܘ ܡܛܝܐ ܩܡ ܡܪܝܐ؟ ܩܕ ܝܗܒܠ ܠܗ ܝܕܥܬܐ، ܩܕ ܝܗܒܠ ܠܗ wisdom، ܩܕ ܝܗܒܠ ܠܗ ܚܟܝܡܘܬܐ، ܐܝ ܒܘܫ ܐܢܢܩܝܬܐ ܝܠܗ، ܩܕ ܝܗܒܠ ܠܗ فهم، understanding، ܩܕ ܡܨܐ ܦܪܡܐ ܡܘܕܝ ܥܒܕ ܓܘ ܚܝܘܬܐ ܕܝܗ. ܘܐܚܢܢ ܙܐ ܣܢܝܩܐ ܝܘܚ ܡܘܚܒ̈ܝ، ܐܝܡܢ ܨܠܚ ܨܠܘܬܢ ܗܡܫܐ ܩܕ ܛܠܒܚ ܡܢ ܡܪܝܐ ܩܕ ܝܗܒܠ ܠܢ ܦܪܡܝܬܐ ܓܘ ܟܠܗ ܫܘܠܢܢ، ܓܘ ܥܕܬܢܝ̈ܐ، ܓܘ ܫܘܬܦܝ̈ܐ، ܓܘ ܒܝܬܘܬܐ ܕܟܠܦܬ، ܓܘ ܒܢܘܢ̈ܐ ܘܒܢܬ̈ܐ، ܗܡܫܐ ܣܢܝܩܐ ܝܘܚ ܩܕ ܐܠܗܐ ܡܠܦ ܠܢ ܘܡܗܕܝ ܠܢ ܡܘܕܝ ܥܒܕܚ ܝܐ ܡܪܝܐ ܩܐ ܒܢܘܢ̈ܢ ܩܐ ܒܢܬ̈ܢ. ܐܗܐ ܝܠܗ ܪܒܐ ܪܒܐ ܐܢܢܩܝܬܐ. ܠܐ ܝܠܗ ܩܕ ܒܒܐ ܒܚܫܒ ܐܘܐ ܡܢܕܝ ܓܪܓ ܒܪܘܢܝ ܥܒܕ ܠܗ، ܓܪܓ ܗܕܟ ܗܘܝܐ. ܠܐ. ܨܠܝ ܒܒܐ ܝܡܐ، ܨܠܝ ܛܠܒܝ ܡܢ ܐܠܗܐ ܩܕ ܝܗܒܠ ܠܗܘܢ ܦܪܡܝܬܐ ܕܐܟܝ ܬܓܒܪܝ ܒܢܘܢ̈ܐ. ܘܒܛܠܒܐ ܝܠܗ ܒܚܙܝܐ ܝܘܚ ܗܪ ܓܘ ܕܐܗܐ ܒܝܬܐ ܕܬܘ ܕܝܠܗ ܐܚܪܝܐ، ܒܛܠܒܐ ܝܠܗ ܗܝܪܬܐ ܕܐܠܗܐ ܩܕ ܓܘܓ، ܩܡܘܕܝ؟ ܩܕ ܓܘܓ ܓܘ ܐܘܪ̈ܚܬܐ ܕܡܪܝܐ. ܗܝ ܗܝܪܬܐ ܕܡܪܝܐ ܒܛܠܒܐ ܝܠܗ، ܠܐ ܩܕ ܗܘܝ ܠܝ ܒܬ̈ܐ، ܠܐ ܩܕ ܗܘܝ ܠܝ ܡܘܠܟܢ̈ܐ، ܠܐ ܩܕ ܗܘܝ ܠܝ ܙܘܙ̈ܐ، ܠܐ ܩܕ ܗܘܝ ܠܝ ܫܡܐ ܪܡܐ، ܠܐ ܩܕ ܗܘܝ ܠܝ ܫܘܗܪܐ، ܠܐ ܩܕ ܐܢܫ̈ܐ ܓܫܩܝ ܒܝܝ، ܠܐ، ܠܐ. ܒܛܠܒܐ ܝܘܢ ܝܐ ܡܪܝܐ ܩܕ ܗܝܪܬ ܠܝ، ܝܗܒܬ ܠܝ ܩܕ ܐܢܐ ܢܛܪܢ ܦܘܩܕܢܘܟ، ܩܕ ܡܘܕܝ؟ ܣܢܝܩܐ ܝܘܢ ܩܕ ܢܛܪܢ ܦܘܩܕܢܘܟ، ܣܢܝܩܐ ܝܘܢ ܐܢܐ ܠܗܝܪܬܐ ܕܝܘܟ. ܘܡܚܙܘܝܐ ܝܠܗ ܩܕ ܟܡܐ ܐܝܬ ܠܗ ܗܘ ܒܘܣܡܐ ܝܢ ܟܡܐ ܐܝܬ ܠܗ ܐܡܪܚ ܫܗܘܬܐ ܠܗܡܙܡܢ ܝܢ ܦܘܪܩܢܐ ܕܐܠܗܐ. ܐܝܢܐ ܒܚܙܝܐ ܝܘܚ ܓܘ ܦܪܩܬܐ ܕܒܝܬܐ ܕ ܐܡܪܚ ܬܘ، ܐܝܡܢ ܟܠ ܐܢܐ ܒܛܠܒܘܗ ܝܠܗ ܕܘܝܕ ܡܠܟܐ، ܝܥܢܝ، ܦܪܦܠܬܝ ܡܛܝܐ ܠܟܣܠܘܟ ܝܐ ܡܪܝܐ، ܝܗܒܬ ܠܝ ܦܪܡܝܬܐ، ܩܕ ܦܘܡܝ ܗܘܐ ܫܒܘܚܐ ܗܡܫܐ ܩܐ ܕܝܘܟ، ܡܠܦܬ ܠܝ ܩܢܘܢܘܟ، ܟܠ ܐܢܐ ܡܢܕܝܢ̈ܐ، ܗܘܝܐ ܐܝܕܘܟ ܠܗܝܘܪܝ، ܟܡܐ ܒܣܝܡܐ ܝܢܐ ܐܢܐ ܚܒܪ̈ܢܐ، ܩܕ ܐܢܐ ܦܘܩܕܢܘܟ ܢܛܪܢ، ܗܘܝܐ ܐܝܕܘܟ ܡܢܝ ܝܐ ܡܪܝܐ. ܐܝܟ ܕܗܝ ܐܝܕܐ، ܐܝܡܢ ܫܡܥܘܢ ܟܐܦܐ ܢܦܠ ܠܗ ܓܘ ܡܝܐ، ܦܘܫܛ ܠܗ ܐܝܕܐ ܐܡܝܪܗ ܝܐ ܡܪܝ ܦܪܩ ܠܝ. ܚܙܐ ܠܗ ܐܝܕܐ ܕܡܪܢ، ܐܝܕܐ ܕܝܗܘܐ، ܐܝܕܐ ܕܐܠܗܢ ܦܝܫܬܐ ܦܘܫܛܬܐ ܐܠܗ، ܘܩܡ ܓܪܫ ܠܗ ܡܢ ܓܘ ܡܝܐ. ܐܚܢܢ ܠܕܗܝ ܐܝܕܐ ܣܢܝܩܐ ܝܘܚ ܡܘܚܒ̈ܝ، ܠܐܝܕܐ ܕܡܪܝܐ ܩܕ ܗܘܝܐ ܡܢܢ، ܠܐܝܕܐ ܕܦܪܘܩܢ ܩܕ ܗܘܝܐ ܡܢܢ ܓܘ ܕܐܗܐ ܙܒܢܐ ܒܝܫܐ ܐܚܢܢ ܕܝܘܚ ܒܚܝܐ ܓܘܗ. ܠܐ ܚܫܒܬ ܘܠܐ ܚܫܒܬ ܘܠܐ ܐܢܐ، ܩܕ ܐܘܦ ܐܢ ܝܘܚ ܚܕܟܐ ܗܝܡܢܘܬܐ ܐܝܬܠܢ ܩܕ ܐܚܢܢ ܡܨܚ ܒܚܝܠܐ ܕܓܢܢ، ܒܐܝܡܢܐ ܕܓܢܢ، ܒܚܫܒܬܢ ܝܘܚ ܩܪܚ ܟܬܒܐ ܩܕܝܫܐ ܩܕ ܐܚܢܢ ܡܨܚ ܓܘ ܕܐܗܐ ܕܘܢܝܐ ܗܘ ܡܢܕܝ ܕܒܣܡܐ ܠܢ ܐܝܟ ܐܢܫ̈ܐ ܡܗܘܡܢ̈ܐ ܡܨܚ ܚܝܚ ܘܒܬ ܩܪܡܚ ܠܒܝܫܐ. ܗܝܟ ܥܕܢܐ، ܗܝܟ ܥܕܢܐ. ܓܪܓ ܗܘܚ ܗܫܝܪ، ܣܒܒ ܐܗܐ ܝܠܗ ܓܘܪܒܐ ܕܣܛܢܐ. ܗܡܫܐ ܗܘܚ ܗܫܝܪ ܓܘ ܟܠ ܐܚܘܠ ܕܝܘܚ. ܐܢ ܗܘܚ ܩܕܝܫ̈ܐ، ܐܢ ܟܠ ܡܢܕܝ ܕܝܘܚ ܐܘܦ ܩܕܝܫ̈ܐ، ܐܢ ܩܪܝܬܘܢ ܝܠܗ history ܝܢ سيرة ܕܩܕܝܫ̈ܐ ܒܬ ܚܙܝܬܘܢ ܐܘܦ ܩܕܝܫ̈ܐ ܒܠܝܠܐ ܘܒܝܘܡܐ ܗܘܝ ܨܠܘܝܐ ܩܕ ܠܐ ܢܦܠܝ ܓܘ ܓܘܪܒܐ ܕܣܛܢܐ، ܣܒܒ ܠܐ ܡܨܚ ܒܝܗ ܡܘܚܒ̈ܝ. ܐܝܟ ܒܢܝ̈ܢܫܐ ܠܐ ܡܨܚ ܒܣܛܢܐ، ܐܢ ܠܐ ܗܘܝܐ ܚܝܠܐ ܕܐܠܗܐ، ܐܢ ܠܐ ܗܘܐ ܚܝܠܐ ܕܡܪܝܐ. ܡܪܝܐ ܒܬ ܡܠܒܫ ܠܢ ܚܕ shield، ܡܪܝܐ ܒܬ ܡܠܒܫ ܠܢ ܚܕ درع، ܡܪܝܐ ܒܬ ܡܠܒܫ ܠܢ ܚܘܕܐ ܕܦܘܪܩܢܐ ܐܝܟ ܕܝܠܗ ܒܐܡܪܐ ܦܘܠܘܣ ܫܠܝܚܐ ܩܐ ܕܝܢ، ܩܕ ܐܚܢܢ ܡܨܚ ܩܪܡܚ ܠܐܣܒܒ̈ܐ ܘܠܦܠܫ̈ܐ ܕܣܛܢܐ، ܐܝܢܝ ܕܝܠܗ ܕܪܩܘܒܠ ܕܐܠܗܐ ܩܕܡܝܬܐ ܚܪܬܐ ܕܪܩܘܒܠ ܕܝܢ. So ܠܐ ܡܨܚ ܒܚܝܠܐ ܕܓܢܢ، ܐܢ ܠܐ ܐܡܪܚ ܝܫܘܥ ܡܫܝܚܐ ܦܫܛܚ ܠܗ ܐܝܕܢ، ܐܝܟ ܫܡܥܘܢ ܟܐܦܐ ܦܘܫܛ ܠܗ ܐܝܕܗ، ܝܫܘܥ ܡܫܝܚܐ ܗܝܪܢ. ܐܢ ܠܐ ܦܫܛܚ ܐܝܕܢ، ܠܐ ܡܨܚ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܕܘܝܕ ܡܠܟܐ ܒܐܡܪܐ ܝܠܗ، ܗܝܪܝ، ܗܝܪܝ، ܣܒܒ ܐܢܐ ܦܘܩܕܢܘܟ ܓܘܒܝ ܠܝ. ܫܘܬ ܠܗܘܢ ܥܝܢ̈ܝ ܠܦܘܪܩܢܘܟ ܝܐ ܡܪܝܐ ܘܫܪܥܬܘܟ ܩܡ ܒܣܡܐ ܠܝ. ܚܝܐ ܓܢܝ ܘܫܒܚܐ ܠܘܟ ܘܕܝܘܢܘܟ ܗܝܪܝ ܠܝ. ܓܢܝ ܗܘܝܐ ܚܝܬܐ، ܟܡܐ ܕܝܘܢ ܒܚܝܐ ܝܐ ܡܪܝܐ ܐܢܐ ܩܕ ܐܚܟܝ ܗܘܢ ܫܒܘܚܐ ܠܫܡܘܟ ܘܕܝܘܢܘܟ ܝܢ ܫܪܥܬܘܟ ܐܢܝ ܗܝܪܝ ܠܝ. ܚܪܬܐ ܓܘ ܦܪܩܬܐ ܡܘܕܝ ܝܠܗ ܒܐܡܪܐ، ܘܗܘ ܒܠܟܐ ܓܪܓܐ ܝܠܗ ܐܢܢܩܝܐ ܩܐ ܕܝܢ، ܒܐܡܪܐ ܝܠܗ ܚܛܝ ܠܝ، ܓܠܛ ܠܝ، ܐܝܟ ܚܕ ܥܪܒܐ ܬܠܝܩܐ. ܛܥܝ ܝܢ ܛܥܘܝ ܒܪܝܓܘܟ، ܣܒܒ ܐܢܐ ܦܘܩܕܢܘܟ ܠܐ ܡܘܢܫܝ ܠܝ. ܟܡܐ ܒܣܝܡܬܐ ܝܠܗ ܐܝܡܢ ܐܢܐ ܘܐܚܬܘܢ ܙܐ، ܡܘܚܒ̈ܝ، ܐܗܐ ܡܢܕܝ ܩܕ ܐܡܪܚ ܠܗ، ܩܕ ܐܡܪܚ ܠܗ ܩܐ ܡܪܝܐ. ܗܡܫܐ ܛܠܒܚ ܡܢܗ، ܝܐ ܡܪܝܐ، ܐܝܟ ܕܗܘ ܥܪܒܐ ܬܠܝܩܐ ܝܘܚ ܐܚܢܢ. ܐܝܟ ܕܗܘ ܥܪܒܐ ܬܠܝܩܐ ܕܦܠܛ ܠܘܟ ܛܥܘܝܐ ܒܬܪܝ ܝܐ ܝܫܘܥ ܢܨܪܝܐ، ܛܥܘܝ ܒܬܪܝ، ܛܥܘܝ ܒܬܪ ܓܢܝ، ܛܥܘܝ ܒܬܪ ܪܘܚܝ ܝܐ ܡܪܝܐ، ܕܠܐ ܬܠܩܢ، ܕܠܐ ܬܠܩܢ. ܐܝܟ ܕܝܠܗ ܒܐܡܪܐ، ضللت كشاة ضالة، أطلب عبدك. ܐܢܐ ܬܠܩ ܠܝ ܐܝܟ ܚܕ ܥܪܒܐ، ܐܡܪܚ، ܛܥܘܝ ܐܬܝ ܝܐ ܡܪܝܐ ܒܪܝܓܘܟ. ܘܐܢ ܐܗܐ ܡܢܕܝ ܡܕܒܩܚ ܠܗ ܓܘ ܟܬܒܐ ܩܕܝܫܐ ܒܬ ܚܙܚ ܩܕ ܐܫܥܝܐ ܢܒܝܐ ܓܘ ܟܬܒܐ ܕܐܫܥܝܐ ܢܒܝܐ ܢܒܝܘܬܐ 53 ܘܓܪܓܐ ܕ6 ܒܐܡܪܐ ܝܠܗ، ܟܠܢ ܐܝܟ ܥܪ̈ܒܐ ܬܠܩ ܠܢ. ܟܠܢ ܐܝܟ ܥܪ̈ܒܐ ܬܠܩ ܠܢ. ܚܙܩܝܐܝܠ ܒܐܡܪܐ ܝܠܗ، ܡܪܝܐ ܒܐܡܪܐ ܝܠܗ، ܥܪ̈ܒܝ ܬܠܩ ܠܗܘܢ ܓܘ ܛܘܪ̈ܢܐ، ܝܢ ܓܘ ܛܘܪ̈ܐ. ܡܪܢ ܓܘ ܡܬܝ 10 ܓܪܓܐ ܕ6 ܒܐܡܪܐ ܝܠܗ، ܚܘܫܘܢ ܒܘܫ ܙܘܕܐ ܠܟܣ ܥܪ̈ܒܐ ܬܠܩ ܠܗܘܢ ܡܢ ܒܝܬܐ ܕܝܣܪܝܠ. ܘܒܬ ܚܙܚ ܚܪܬܐ، ܡܢܕܪܫ ܡܪܢ ܓܘ ܡܬܝ 18، ܡܘܕܝ ܝܬܘܢ ܒܚܫܒܐ، ܐܢ ܚܕ ܐܢܫܐ ܗܘܝ ܠܗ 100 ܥܪ̈ܒܐ ܘܬܠܩ ܚܕ ܡܢܗ، ܠܐ ܫܒܩ 99 ܓܘ ܒܪܝܐ ܐܙܠ ܒܬܪ ܕܗܘ ܬܠܩ ܠܗ؟ ܘܚܪܬܐ، ܦܛܪܘܣ، ܘܩܕܡܝܬܐ، ܐܓܪܬܐ ܩܕܡܝܬܐ ܩܦܠܐܘܢ 2 ܓܪܓܐ ܕ25، ܒܐܡܪܐ ܝܠܗ ܣܒܒ ܐܚܬܘܢ ܟܠܘܟܘܢ ܐܝܟ ܥܪ̈ܒܐ ܬܠܝܩ̈ܐ، ܦܠܛ ܠܘܟܘܢ ܚܪܨܬܘܢ، ܐܝܢܐ ܕܒܩܘܟܘܢ ܗܕܝܐ ܠܟܣ ܪܥܝܐ ܕܓܢܘܟܘܢ ܘܐܦܣܩܘܦܘܟܘܢ. ܟܣ ܪܥܝܐ ܕܓܢܘܟܘܢ ܘܐܦܣܩܘܦܘܟܘܢ، ܗܢܘ ܟܣ ܪܥܝܐ ܕܓܢܘܟܘܢ ܘܐܡܪܚ ܐܦܣܩܘܦܐ ܕܝܗ، ܗܢܘ ܕܝܢ، ܝܥܢܝ ܒܬܪ ܐܡܪܚ ܝܫܘܥ ܡܫܝܚܐ. So ܐܚܢܢ ܝܘܚ ܐܝܟ ܥܪ̈ܒܐ ܡܘܚܒ̈ܝ ܓܘ ܕܐܗܐ ܥܠܡܐ ܒܚܝܐ ܝܘܚ ܘܕܝܒ̈ܐ ܚܘܪܕܝܢ ܝܢܐ. ܕܝܒ̈ܐ ܚܘܪܕܝܢ ܝܢܐ. ܪܥܝܐ ܛܒܐ ܡܘ ܥܒܕ ܠܗ؟ ܝܘܚܢܢ 10، ܗܡܫܐ ܟܐ ܐܬܐ ܗܘܐ ܟܣ ܬܪܥܐ ܕܓܘܡܐ، ܢܛܪ ܠܗܘܢ ܥܪ̈ܒܐ ܕܝܗ. So ܝܫܘܥ ܡܫܝܚܐ ܝܠܗ ܡܢܘܟ. ܝܫܘܥ ܡܫܝܚܐ ܝܠܗ ܡܢܟ، ܐܢ ܗܘܡܢܐ ܝܘܚ ܒܗܡܙܡܢܗ، ܟܐ ܕܒܩܚ ܠܗܘܢ ܗܡܙܡܢܗ. ܠܐ ܐܚܟܝ ܗܘܡܢܐ، ܟܐ ܕܒܩܚ ܠܗܘܢ ܗܡܙܡܢܗ. وصايا ܕܝܗ ܟܐ ܕܒܩܚ ܠܗܘܢ. ܐܚܢܢ ܐܘܦܢ ܝܘܚ ܐܝܟ ܥܪ̈ܒܐ ܕܡܪܢ ܝܫܘܥ ܡܫܝܚܐ، ܐܘܦܢ ܝܘܚ ܓܘ ܕܐܗܐ ܥܠܡܐ ܒܚܝܐ ܐܝܟ ܥܪ̈ܒܐ ܬܠܝܩ̈ܐ، ܒܚܝܐ ܓܘ ܕܐܗܐ ܕܘܢܝܐ، ܣܒܒ ܥܪܒܐ ܪܒܐ ܨܦܝܐ ܝܠܗ، ܡܘܚܗ ܪܒܐ ܨܦܝܐ ܟܐ ܗܘܐ، ܬܚܡܢܬܗ ܪܒܐ ܨܦܝܬܐ ܝܠܗ، ܐܡܪܚ ܟܐ ܗܘܐ ܦܪܐ ܝܠܗ. ܩܐ ܒܘܬ ܕܐܗܐ ܣܢܝܩܐ ܝܠܗ ܗܡܫܐ ܩܕ ܗܘ ܒܪܢܫܐ ܕܝܠܗ ܡܗܘܡܢܐ ܟܐ ܗܘܐ ܐܝܟ ܚܕ ܦܪܐ. ܘܐܘܦ ܡܫܝܚܐ، ܐܘܦ ܝܘܚܢܢ ܐܡܝܪܐ ܝܠܗ، ܗܐ ܦܐܪܐ ܕܐܠܗܐ ܝܢ ܦܪܐ ܕܐܠܗܐ ܕܫܩܠ ܚܛܝܬܐ ܕܥܠܡܐ. So ܐܚܬܘܢ ܡܗܘܡܢ̈ܐ ܡܘܚܒ̈ܝ ܝܬܘܢ ܒܚܕ ܦܨܠܐ ܚܘܪܕܝܐ ܒܕܝܒܐ، ܒܕܝܒܐ ܕܝܠܗ ܣܛܢܐ. So ܣܢܝܩܐ ܝܘܚ ܐܚܢܢ ܟܠܢ ܐܝܟ ܕܘܝܕ ܡܠܟܐ ܒܐܡܪܐ ܝܠܗ، ܘܐܝܟ ܕܡܫܝܚܐ ܩܡ ܡܠܦ ܠܢ، ܝܠܗ ܐܚܢܢ ܝܘܚ ܓܘ ܕܐܗܐ ܥܠܡܐ ܒܚܝܐ، ܣܢܝܩܐ ܝܘܚ ܩܕ ܦܝܫܚ ܢܛܝܪ̈ܐ. ܘܐܢ ܢܛܝܪܘܬܐ، ܐܘ protection، ܕܐܟܝ ܒܬ ܐܬܐ ܩܐ ܕܝܢ ܐܢ ܠܐ ܛܠܒܚ ܡܢ ܡܪܢ ܝܫܘܥ ܡܫܝܚܐ؟ ܘܐܝܟ ܕܘܝܕ ܡܠܟܐ ܐܕܝܘܡ ܚܬܡ ܠܗ ܐܗܐ ܡܙܡܘܪܐ ܕ119 ܓܪܓܐ ܕ176، ܩܕ ܐܡܝܪܗ، ܐܢܐ ܬܠܝܩ ܠܝ ܐܝܟ ܚܕ ܥܪܒܐ، as a sheep I was lost. So ܛܥܝ ܒܪܝܓܘܟ. So ܐܚܢܢ ܙܐ ܚܬܡܚ ܡܘܚܒ̈ܝ ܡܢ ܐܘܕܠܐ، ܩܕ ܐܡܪܚ ܩܐ ܡܪܢ ܝܫܘܥ ܡܫܝܚܐ، ܦܪܦܠܚ ܒܝܗ، ܝܐ ܡܪܝܐ، ܓܘ ܕܐܗܐ ܥܠܡܐ ܕܝܘܚ ܒܚܝܐ، ܠܐ ܫܒܩܬ ܠܢ ܐܚܢܢ ܕܝܘܚ ܒܚܝܐ ܓܘ ܕܐܗܐ ܥܠܡܐ، ܝܐ ܡܪܝܐ، ܩܕ ܐܬܝ ܕܝܒ̈ܐ ܘܫܩܠܝ ܠܗ ܓܢܐ ܕܝܢ ܡܢ ܐܝܕܬܘܟ. ܢܛܪܢ ܝܐ ܡܪܢ ܝܫܘܥ ܡܫܝܚܐ. ܚܡܝ ܠܢ ܝܐ ܡܪܢ ܝܫܘܥ ܡܫܝܚܐ. ܕܐܟܝ ܕܨܘܠܝ ܠܘܟ ܒܘܬ ܬܠܡܝ̈ܕܘܟ ܝܐ ܡܪܝܐ، ܩܕ ܒܛܠܒܐ ܝܘܬ ܡܢ ܒܒܘܟ ܫܡܝܢܐ، ܒܛܠܒܐ ܝܘܬ ܣܒܒ ܐܢܬ ܘܒܒܐ ܝܬܘܢ ܚܕ، ܛܠܒ ܠܘܟ ܒܘܬ ܚܡܝܬܐ ܕܬܠܡܝ̈ܕܘܟ. ܚܪܬܐ ܗܪ ܒܕܗܝ ܥܕܢܐ ܙܐ ܝܐ ܡܪܝܐ ܛܠܒ ܠܘܟ ܒܘܬ ܟܠܗ ܐܢܝ ܕܗܡܢܝ ܒܫܡܘܟ ܩܕܝܫܐ، ܒܦܘܠܚܢܐ ܝܢ ܒܗܡܙܡܢ̈ܐ ܕܬܠܡܝ̈ܕܘܟ. ܨܠܘܝܐ ܝܘܚ ܒܛܠܒܐ ܝܘܚ، ܢܛܪܢ ܝܐ ܡܪܝܐ ܓܘ ܕܐܗܐ ܥܠܡܐ، ܢܛܪܢ ܒܫܝܢܐ، ܢܛܪܢ ܒܫܠܡܐ، ܢܛܪܢ ܕܗܘܚ ܩܘܪܒܐ ܠܟܣܠܘܟ ܝܐ ܡܪܢ ܝܫܘܥ ܡܫܝܚܐ، ܢܛܪܢ ܕܗܘܚ ܒܢܛܪܐ ܗܡܙܡܢܘܟ ܘܒܩܪܝܐ ܘܡܬܘܒܐ ܓܘ ܠܒܘ̈ܬܢ. ܢܛܪܢ ܝܐ ܡܪܢ ܝܫܘܥ ܡܫܝܚܐ، ܓܘ ܕܐܗܐ ܥܠܡܐ ܕܝܘܚ ܒܚܝܐ ܓܘܗ، ܩܕ ܫܓܘܫܝܐ ܝܢܐ ܓܘܗ، ܦܠܫܐ ܝܢܐ ܓܘܗ، ܟܡܪ̈ܝܬܐ ܝܢܐ ܓܘܗ. ܨܠܚ ܘܦܪܦܠܚ ܘܛܠܒܚ ܟܠܢ ܡܢ ܐܘܕܠܐ ܓܘ ܕܐܢܝ ܥܕܢܬ̈ܐ ܡܘܚܒ̈ܝ ܕܒܚܙܝܐ ܝܘܚ ܡܘܕܝ ܝܠܗ ܒܪܝܐ ܘܡܘܕܝ ܝܠܗ ܩܘܘܡܐ ܓܘ ܕܐܗܐ ܫܢܬܐ ܕ26، ܒܦܠܫܐ ܓܘ ܐܝܪܢ ܘܓܘ ܡܕܢܚܐ ܕܡܨܥܝܐ ܟܠܗ، ܓܘ ܝܣܪܝܠ، ܓܘ ܟܠܗ ܓܒܢ̈ܐ. ܨܠܝܡܘܢ ܘܛܠܘܒܘܢ. ܓܘܪܐ ܝܠܗ ܚܝܠܐ ܕܨܠܘܬܐ ܐܝܢܝ ܕܚܕ ܙܕܝܩܐ ܡܨܠܝ ܠܗ، ܐܡܝܪܗ ܩܐ ܕܝܢ ܝܥܩܘܒ. ܨܠܚ ܘܛܠܒܚ ܝܐ ܡܪܝܐ. ܐܝܢܐ ܩܕ ܚܫܒܚ ܠܐ ܗܘܝ، ܒܬ ܗܘܝ ܐܢܝ ܡܢܕܝܢ̈ܐ. ܒܬ ܗܘܝ ܟܦܢ̈ܐ، ܒܬ ܗܘܝ ܡܘܬܢ̈ܐ، ܒܬ ܗܘܝ ܪܘܕܢ̈ܐ ܒܕܘܟܐ ܕܘܟܐ، ܒܬ ܗܘܝ ܦܠܫ̈ܐ، ܒܬ ܗܘܝ أوبئة، ܒܬ ܗܘܝ ܩܛܠ̈ܐ. ܣܒܒ ܐܗܐ ܟܠܗ ܡܝܘܝܢ ܝܠܗ ܠܚܘܬܡܐ ܕܐܗܐ ܥܠܡܐ ܘܠܦܪܩܬܐ ܕܐܗܐ ܥܠܡܐ ܡܘܚܒ̈ܝ. So ܛܠܒܚ ܡܢ ܡܪܢ ܝܫܘܥ ܡܫܝܚܐ ܟܡܐ ܕܝܘܚ ܚܝ̈ܐ ܩܕ ܢܛܪܢ ܡܢ ܒܝܫܐ ܘܚܝܠܘ̈ܬܐ، ܣܒܒ ܙܒܢ̈ܐ ܝܢܐ ܪܒܐ ܩܫܝ̈ܐ. ܘܗܘ ܒܫܦܩܬܗ ܚܡܝ ܠܢ ܘܢܛܪܢ ܡܢ ܕܐܗܐ ܕܘܢܝܐ ܕܝܘܚ ܒܚܝܐ ܓܘܗ، ܩܕ ܗܘܚ ܩܘܪܒܐ ܠܟܣܠܗ ܗܡܫܐ. ܐܡܝܢ. ܡܘܚܒ̈ܝ، ܒܚܝܠܐ ܕܐܠܗܐ ܒܬ ܬܦܩܢ ܒܝܘܟܘܢ ܓܘ ܚܠܩܝܬ̈ܐ ܐܚܪ̈ܢܐ. ܨܠܝܡܘܢ، ܛܠܘܒܘܢ ܒܘܬ ܕܝܝ ܗܡܫܐ ܐܝܟ ܛܠܝܒܐ ܝܘܢ ܡܢܘܟܘܢ. ܡܪܝܐ ܗܝܪܢ، ܓܪܘܣ ܠܢ ܓܘ ܗܡܙܡܢ̈ܐ ܕܝܗ ܗܡܫܐ ܩܕ ܡܨܚ ܡܡܛܝܚ ܠܗ ܩܐ ܕܝܘܟܘܢ. ܦܘܫܘܢ ܒܫܠܡܐ ܡܪܢܝܐ.